ဟားခါး ပြည်သူပြည်သားရို့ သာလီစွ ညစာ ဖြစ်ချေပါ။ ဒေန့ 1384 ခု ကဆုန်လပြည့်ကျော် 7 ရာ၊ ခရစ်နှစ် 2022 ခုနှစ် မေလ 21 ရာ စနေနေ့ အာရကန် ပီဆာ မီဒီယာ၏ ညစာပါ သတင်းအစီအစဉ်တိကို စတင် ထုတ်လွှင့် တင်ဆက်ပေးလိုက်ဖို့ ဖြစ်ပါရေ။ ကျွန်တော်က တင်ညာဦးပါ။ ဒေန့ အစီအစဉ်ကို အစီအစဉ်မှူးဖြစ် တာဝန်ယူ တင်ဆက်ပေးလိုက်ဖို့ ဖြစ်ပါရေ။ ဒေန့ ညစာပါ နားထောင်ကြရဖို့ ထူးခြားရေ သတင်းတိကတော့ခါ ကျောက်ကုန်းမြို့နယ် ကင်းတောင်ရွာမှာ စစ်ကောင်စီတပ်က တပ်စွဲနေ ပုဒ်မ 144 ထုတ်ပြန်ထား ဆိုရေသတင်း၊ မြန်မာပြည်က ထိုင်းသို့ MOU စနစ်နှင့် လာဖို့ အလုပ်သမားတိမှာ ရောဂါ 6 မျိုး ကူးစက်ခံထားရကေ ထိုင်းနိုင်ငံထဲ ဝင်ခွင့်မပြု ဆိုရေသတင်း၊ နိုင်ငံပေါင်း 12 နိုင်ငံက လူ 80 ကျော် မျောက်ကျောက်ရောဂါ ကူးစက်ခံနေရ ဆိုရေသတင်း အပါအဝင် မန်စီးတီးနှင့် ပွဲမှာ 3 မှတ်အပြည့် ယူဖို့လို့ ဂျရက် ပြောဆိုလိုက်တဲ့ အားကစားသတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ ပြည်တွင်း ဒေသတွင်း နိုင်ငံတကာနှင့် အားကစားသတင်းတိကိုလည်း မကြာခင်မှာ အပြည့်စုံ နားထောင်ကြရဖို့ ဖြစ်ပါရေ။ အခု အရင်ဆုံးအနေနဲ့ ကိုထန်းစံအောင် တင်ဆက်ထားရေ ပြည်တွင်းနှင့် ဒေသတွင်း သတင်းတိကို နားထောင်ကြရဖို့ ဖြစ်ပါရေ။ သာလီစွပါ။ ပြည်တိုသာ ရချင်းမြောင် ရထားလမ်းပိုင်းကို ရထားတုစဲ့ ထပ်တိုး ပြေးဆွဲဖို့ သတင်းကို အရင်ဆုံး ပြောပြချင်ပါရေ။ ပြည်တိုသာ ရချင်းမြောင် ရထားလမ်းပိုင်းကို လာဖို့ပတ်က စလို့ ရထားတုစဲ့ ထပ်တိုး ပြေးဆွဲဖို့လို့ မြန်မာ့မီးရထား တပ်ခွဲစိတ်တွေက သိရပါရေ။ ယင်း ရထားလမ်းပိုင်းကို ကုန်ခမ်းရေ မတ်လ 24 ရက်နေ့က စပနာ ရထားတုစဲ့ တစ်ခုတည်းနှင့် ပြန်လို့ ပြေးဆွဲနီစွာ ဖြစ်ပါရေ။ လက်ရှိမှာ စစ်တွေတက္ကသိုလ် ကျောင်းသား ကျောင်းသူတိနှင့် ဆရာဆရာမတိ အဆင်ပြေစေဖို့အတွက် RBE လူစီးရထားတုစဲ့ နှစ်စဲ့ ထပ်တိုး ပြေးဆွဲလာဖို့ စီစဉ်နီပြီးကေ ရန်ကုန်ရုံးချုပ်ကလည်း RBE ရထားတွဲ သုံးခု ပို့ပေးထားရေလို့ မြန်မာ့မီးရထား တပ်ခွဲစိတ်တွေက ပြောပါရေ။ ယင်း ပြည်တိုသာ ရချင်းမြောင် ရထားလမ်းပိုင်းကို 2009 ခုနှစ် မေလ 19 ရက်နေ့မှာ စလို့ ပြေးဆွဲရာက 2012 ခုနှစ် ပဋိပက္ခကြောင့် ရပ်နားထားခံရပြီးကေ 2015 ခုနှစ် ဇန်နဝါရီမှာ ပြန်လို့ ပြေးဆွဲခပါသေးရေ။ ယင်းနောက် 2020 ဧပြီလလောက်က စပနာ ကိုဗစ်ကပ်ရောဂါကြောင့် ပြန် တန့်ထားခံရပြီးကေ 2 နှစ်ကျော်ကြာ မတ်လ 24 ရက်နေ့မှာ ပြန်လို့ ပြေးဆွဲခစွာ ဖြစ်ပါရေ။ ယင်း ရထားလမ်းပိုင်းကို ပြန်ဆွဲဖို့ ကြိုးပမ်းခြင်းနှင့် ရထားလမ်း ဧရိယာနားမှာ ရှိရေ အိမ်ခြေ 100 လောက်ကိုလည်း ပြီးခမ်းရေ မတ်လ 9 ရက်နေ့က ဗမာစစ်တပ် ရဲနှင့် ထွေအုပ် ဝန်ထမ်းတိက အင်အားသုံး ဖယ်ရှားခရေအတွက် လူပေါင်း 300 လောက် အိုးမဲ့အိမ်မဲ့ ဖြစ်ခရပါသေးရေ။ ပြည်တိုသာ ရချင်းမြောင် ရထားလမ်းပိုင်းမှာ စစ်တွေဘူတာ၊ တက္ကသိုလ်ဘူတာ၊ ဒဘယ်ဘူတာ၊ ဇိုဘူဂျာဘူတာနှင့် မေဇလီ ဘူတာရို့ ရှိပြီးကေ စစ်တွေ နည်းပညာတက္ကသိုလ် ကျောင်းသားတိနှင့် ဟင်းသီးဟင်းရွက်ရောင်းရေ ခရီးသည်တိ အများဆုံး အသုံးပြုကြတယ်လို့ သိရှိရပါရေ။ ဆက်လက်ပြီးကေ ကျောက်ကုန်းမြို့နယ် ကင်းတောင်ရွာမှာ စစ်ကောင်စီတပ်က တပ်စွဲနီပြီးကေ ပုဒ်မ 144 ထုတ်ပြန်ထား ဆို သတင်းကို ပြောပြချင်ပါရေ။ ကျောက်ကုန်းမြို့နယ် ကင်းတောင်ရွာမှာ ကျောက်ကုန်းအခြေစိုက် ခလရ 544 တပ်ရင်းက စစ်ကောင်စီတပ်ဖွဲ့ဝင်အင်အား 70 လောက် လာရောက် တပ်စွဲနေထိုင်နေကြပြီးကေ ရွာသားတိကိုလည်း ညမထွက်ရအမိန့် ပုဒ်မ 144 ထုတ်ထားရေလို့ သိရှိရပါရေ။ ယင်း စစ်ကောင်စီတပ်ဖွဲ့ဝင်တိစွာ ကင်းတောင်ရွာသို့ ကုန်ခမ်းရေ မေလ 19 ရက်နေ့ကပင် စစ်ကား လေး စီးနှင့် ဝင်ရောက်လာခဲ့စွာ ဖြစ်ပါရေ။ လက်ရှိမှာ ယင်း စစ်ကောင်စီတပ်သားတိစွာ ကင်းတောင်ရွာ ဘုန်းတော်ကြီးကျောင်းမှာ အခိုင်အမာ တပ်စွဲနေထိုင်နေကြပြီးကေ ရွာထဲသို့ ကင်းလှည့်လာလာနေကြဒေပင် ရွာသားတိကိုလည်း ညမထွက်ရအမိန့် ပုဒ်မ 144 ထုတ်ပြန်ထားရေလို့ ရွာသားတိက ပြောပါရေ။ ယင်း ကင်းတောင်ရွာစွာ ကျောက်ကုန်းမြို့နှင့် 10 မိုင်လောက် အကွာမှာ ရှိရေ စံပြ ကျေးရွာတစ်ရွာ ဖြစ်ပြီးကေ အိမ်ခြေ 1000 နီးပါး ရှိရေလို့ သိရှိရပါရေ။ ဆက်လက်ပြီးကေ စစ်တွေဒေသခံ ကျေးရွာအုပ်ချုပ်ရေးမှူး နှစ်ယောက် သစ်တောဥပဒေနှင့် အမှုဖွင့်ခံထားရကေလည်း အာမခံနှင့် ပြန်လွတ်လာ ဆို သတင်းကို ပြောပြချင်ပါရေ။ စစ်ကောင်စီတပ်က ဖမ်းယူလာရေ စစ်တွေဒေသခံ ကျေးရွာအုပ်ချုပ်ရေးမှူး နှစ်ယောက် သစ်တောဥပဒေနှင့် အမှုဖွင့်ခံထားရကေလည်း မေလ 20 ရက်နေ့မှာ အာမခံနှင့် ပြန်လွတ်လာရေလို့ သိရပါရေ။ ဖမ်းဆီးခံရရေ လူတိမှာ စစ်တွေမြို့နယ် ကြက်ကုန်းရွာ အုပ်ချုပ်ရေးမှူး ဦးထွန်းလှစိန်နှင့် ဘိုးဒူဖားရွာ အုပ်ချုပ်ရေးမှူး ဦးရိုဖီး ဖြစ်ပြီးကေ သူရို့ကို စစ်ကောင်စီတပ်နှင့် ရဲတပ်ဖွဲ့ဝင်အင်အား 30 လောက်က မေလ 3 ရက်နှင့် 4 ရက်နေ့တိမှာ လာရောက် ဖမ်းယူခစွာ ဖြစ်ပါရေ။ သူရို့ နှစ်ယောက်ကို စစ်တွေ အမှတ် 1 ရဲစခန်းမှာ 2 ပတ်ကျော်လောက် ထိန်းသိမ်း စစ်ဆေးခပြီးကေ သစ်တောဥပဒေ ပုဒ်မ 41 (က) နှင့် အမှုဖွင့်ထားပနာ မေလ 20 ရက်နေ့မှာ စစ်တွေမြို့နယ် တရားရုံးက အာမခံနှင့် ပြန်လွှတ်ပေးလိုက်တယ်လို့ မိသားစုဝင်တိက ပြောပါရေ။ ဦးထွန်းလှစိန်နှင့် ရိုဖီး ဖမ်းဆီးခံရပြီးလို့ နောက်တစ်ရက် မေလ 5 ရက်နေ့မှာ ဦးထွန်းလှစိန် အိမ်ကနေ သစ်စက် တစ်လုံးနှင့် သစ်တိကို စစ်ကောင်စီတပ်နှင့် ရဲတပ်ဖွဲ့ဝင်တိက သိမ်းယူလာပြီးနောက်မှာ သစ်တောဥပဒေနှင့် အမှုဖွင့်ခံရစွာလို့ ဆိုပါရေ။ ယင်းဝေးပျက် ကုန်ခမ်းရေ မေလ 3 ရက်နေ့က ရခိုင့်တပ်တော် AA ကို အမဲသွားရောက်လို့ ဆိုပနာ စစ်တွေမြို့နယ်က ဖမ်းဆီးခံရရေ မွတ်စလင်ရွာသား ငါး ယောက်ကိုလည်း မေလ 5 ရက်နေ့မှာ ခံဝန်နှင့် ပြန်လွှတ်ပေးခရေလို့ သိရှိရပါရေ။ ဆက်လက်ပြီးကေ ဒေသတွင်း သတင်းတိကို ပြောပြချင်ပါရေ။ မြန်မာပြည်က ထိုင်းသို့ MOU စနစ်နှင့် လာဖို့ အလုပ်သမားတိမှာ ရောဂါ 6 မျိုး ကူးစက်ခံထားရကေ ထိုင်းနိုင်ငံထဲသို့ ဝင်ခွင့်မရလို့ ဆို သတင်းကိုလည်း ပြောပြချင်ပါရေ။ ထိုင်းနိုင်ငံသို့ နှစ်နိုင်ငံ နားလည်မှု စာချွန်လွှာ MOU စနစ်နန့် အလုပ်လာလုပ်ဖို့ မြန်မာပြည်က အလုပ်သမားတိမှာ ထိုင်းနိုင်ငံက သတ်မှတ်ထားရေ ရောဂါ ခြောက်မျိုး ကူးစက်ခံထားရကေ ထိုင်းနိုင်ငံထဲသို့ ဝင်ခွင့်မရလို့ သိရပါရေ။ ထိုင်းနိုင်ငံသို့ လာဖို့ မြန်မာပြည်သားတိမှာ ဆင်ခြေထောက်ရောဂါ၊ အနာကြီးရောဂါ၊ ကာလသားရောဂါ၊ အရက်စွဲရောဂါ၊ ဆီးစွဲရောဂါနန့် TB ရောဂါ စရေ ရောဂါ တစ်ခုခု ကူးစက်ခံထားရကေ ဝင်ရောက်လုပ်ကိုင်ဖို့ တားမြစ်ထားရေလို့ ဆိုပါရေ။ ထိုင်းနိုင်ငံဖက်က အလုပ်သမားတိကို စလို့ လက်ခံရေ နယ်စပ်တိကပင် ယင်းပိုင်ရောဂါတိ ဖြစ်ပွားနီစွာ ဟိမဟိ၊ ကိုဗစ်ကူးစက်ခံထားရစွာ ဟိမဟိ စစ်ဆေးနီရေလို့ သိရပါရေ။ ထိုင်းနိုင်ငံက MOU စနစ်နန့် မြန်မာပြည်က အလုပ်သမားတိကို မေလ 10 ရက်နေ့က စလို့ ပြန်လက်ခံနီစွာ ဖြစ်ပြီးကေ မေလ 20 ရက်နေ့အထိ စုစုပေါင်း အလုပ်သမား 1115 ယောက် ပို့ပြီးထားလို့ မြန်မာပြည် အလုပ်သမားသံရုံးက ထုတ်ပြန်ထားပါရေ။ ဆက်လက်ပြီးကေ မြန်မာနန့် ဘင်္ဂလားဒေ့ရှ်အတွက် လူသားချင်းစာနာမှု အကူအညီ ယူရို 22 သန်း EU ကူညီဖို့ဆို သတင်ကို ပြောပြချင်ပါရေ။ မြန်မာပြည်က နိုင်ငံရေးနန့် စစ်ပြေးဒုက္ခသည်တိနန့် ဘင်္ဂလားဒေ့ရှ်နိုင်ငံက မွတ်စလင်ဒုက္ခသည်တိအတွက် လူသားချင်းစာနာမှု အကူအညီ ယူရို 22 သန်းကို ဥရောပသမဂ္ဂ EU က ထောက်ပံ့ကူညီဖို့လို့ မေလ 21 ရက်နေ့မှာ ကြေညာလိုက်ပါရေ။ ဒေအလှူငွေတိကို လုံခြုံရေးဝန်ဆောင်မှုတိ၊ အစားအသောက်အကူအညီ၊ ကျန်းမာရေးနန့် ခိုလှုံစရာ လိုအပ်နီရေ အရေးပေါ်ဒေသတိမှာ အသုံးပြုလွှားဖို့ ဖြစ်ရေလို့ EU က ဆိုပါရေ။ ဥရောပသမဂ္ဂ EU အနေနန့် မြန်မာပြည်မှာ စစ်အာဏာသိမ်းပြီးနောက် လူသားချင်းစာနာမှု အကူအညီအဖြစ် ယူရို 27 သန်း လှူဒါန်းထားပြီးကေ ဘင်္ဂလားဒေ့ရှ်က မွတ်စလင်ဒုက္ခသည်တိနန့် ဒေသခံတိကို လူသားချင်းစာနာမှု အကူအညီနန့် ကပ်ဘေးအန္တရာယ် အကူအညီအတွက် ယူရို 41 သန်း လှူဒါန်းထားရေလို့လည်း ကြေညာချက်မှာ ဖော်ပြထားပါရေ။ ပြီးခဲ့တဲ့ 2021 ခုနှစ် ဖေဖော်ဝါရီလ 1 ရက်နေ့က စစ်အာဏာသိမ်းပြီးနောက် မြန်မာပြည်မှာ နေရပ်စွန့်ခွာ ထွက်ပြေးနေရတဲ့ ဒုက္ခသည် 6 သိန်းကျော် အပါအဝင် စုစုပေါင်း ပြည်တွင်းဒုက္ခသည် 9 သိန်းခွဲကျော် ဟိနေလို့ ကုလသမဂ္ဂက ထုတ်ပြန်ထားပါရေ။ မွန်ပြည်မှာ မုန်တိုင်းကြောင့် လူတစ်ယောက် သေဆုံးပြီးကေ နေအိမ်အဆောက်အဦး ရာနဲ့ချီ ပျက်စီးဆို သတင်ကို ပြောပြချင်ပါရေ။ မွန်ပြည်မှာ မေလ 20 ရက်နေ့က တိုက်ခတ်ခဲ့တဲ့ လီပြောင်းမုန်တိုင်းကြောင့် လူတစ်ယောက် သေဆုံးလွှားပြီးကေ လူနေအိမ်တိနန့် စာသင်ကျောင်းတိ အပါအဝင် အဆောက်အဦး ရာနဲ့ချီ ပျက်စီးဆုံးရှုံးခဲ့ရေလို့ ကယ်ဆယ်ရေးအဖွဲ့တိနန့် ဒေသခံတိက ဆိုပါရေ။ မုန်တိုင်းတိုက်ခတ်နီရေ အချိန်တွင် မော်လမြိုင်မြို့ မုပ္ပန်ရပ်ကွက်က အရက်ချက်စက်ရုံ ခုတ်တိုက် ပြိုကျခဲ့တဲ့အတွက် ဒေသခံတစ်ယောက် သေဆုံးလွှားစွာ ဖြစ်ပြီးကေ လူတစ်ယောက် ထိခိုက်ဒဏ်ရာ ရခဲ့ရေလို့ ဆိုပါရေ။ လီပြောင်းမုန်တိုင်းကြောင့် မော်လမြိုင်မြို့မှာ လူနေအိမ်နန့် အဆောက်အဦး 60 နီးပါး၊ သထုံနန့် ပေါင်မြို့နယ်မှာ 30 ကျော်၊ မုဒုံမြို့နယ်မှာ နေအိမ် 13 လုံး၊ ကျိုက်မရောနန့် ချောင်းဆုံမြို့နယ်တို့မှာ လူနေအိမ် 10 နီးပါး ပျက်စီးဆုံးရှုံးခဲ့စွာ ဖြစ်ပါရေ။ မုန်တိုင်းကြောင့် ဓာတ်တိုင်တိ လဲကျပျက်စီးခဲ့တဲ့အတွက် မြို့နယ်အများစုမှာ လျှပ်စစ်မီး ပြတ်တောက်နေပြီးကေ မော်လမြိုင်မြို့က မုန်တိုင်းသင့်ပြည်သူ 150 ကျော်အတွက် အရေးပေါ် ကယ်ဆယ်ရေးစခန်း ဖွင့်ထားရေလို့ သိရှိရပါရေ။ ကျွန်တော် ထွန်းစံဦးပါ။ ဆက်လက်ပြီးကေ နိုင်ငံတကာနန့် အားကစားသတင်းတိကို မရိုးလှသန္တာက တင်ဆက်ပေးထားပါရေ။ သာလီစွာ ညစာဖတ်ရှုပါ။ နိုင်ငံပေါင်း 12 နိုင်ငံက လူ 80 ကျော် မျောက်ကျောက်ရောဂါ ကူးစက်ခံနေရတဲ့ သတင်းနဲ့ စချင်ပါတယ်။ ကမ္ဘာမှာ နိုင်ငံပေါင်း 12 နိုင်ငံက လူ 80 ကျော်လောက်စွာ မျောက်ကျောက်ရောဂါ ကူးစက်ခံနေရတယ်လို့ ကမ္ဘာ့ကျန်းမာရေးအဖွဲ့ WHO က အတည်ပြု ပြောကြားလိုက်ပါတယ်။ မျောက်ကျောက်ရောဂါစွာ အမေရိကန်၊ ကနေဒါနဲ့ ဩစတြေးလျ အပါအဝင် နိုင်ငံပေါင်း 12 နိုင်ငံမှာ လူဦးရေ 80 ကျော်လောက် ဖြစ်ပေါ်နေပြီးကေ သံသယလူနာ 50 ကျော်ကိုလည်း ထည့်လို့ စစ်ဆေးနေတယ်လို့ ဆိုပါတယ်။ ယွန်းမျောက်ကျောက်ရောဂါမှာ ကာကွယ်ဆေး မရှိသင့်ကေလည်း ကျောက်ရောဂါ ကာကွယ်ဆေးက 85 ရာခိုင်နှုန်း ကာကွယ်နိုင်တယ်လို့လည်း သိရပါတယ်။ ဤရောဂါစွာ အာဖရိကနိုင်ငံတိမှာ အဖြစ်များပြီးကေ အပျော့ဆုံးရောဂါလက္ခဏာ ဖြစ်တဲ့အတွက် အသက်သေဆုံးရေလူ မရှိသင့်လို့ ကပ်ရောဂါတစ်ခုအဖြစ် မသတ်မှတ်သင့်လို့ WHO ၏ ပြောကြားချက်အရ သိရှိရပါတယ်။ တရုတ်ကို လာဖို့ ကုလကော်မရှင်နာ မွန်ဂီ ခရီးစဉ်ကို အမေရိကန် ဝေဖန်လိုက်တဲ့ သတင်းကို တင်ဆက်ပေးပါမယ်။ ကုလလူ့အခွင့်အရေး မဟာမင်းကြီး မီရှဲဘက်ရှ်လက်၏ တရုတ်ကို လာဖို့ ခရီးစဉ်ကို အမေရိကန်အစိုးရက ဝေဖန်လိုက်ပါတယ်။ ကုလလူ့အခွင့်အရေး မဟာမင်းကြီးစွာ လာဖို့ မေ 23 ရက်နေ့မှာ တရုတ်နိုင်ငံသို့ 6 ရက်ကြာ ခရီးစဉ်ကို စတင်လွှတ်ဖို့လို့ UNHCR ရုံးက မေ 20 ရက်နေ့မှာ ထုတ်ပြန်ထားစွာ ဖြစ်ပါတယ်။ ကုလလူ့အခွင့်အရေး မဟာမင်းကြီး မီရှဲဘက်ရှ်လက် အနေနဲ့ ရှင်ကျန်းပြည်နယ်ထဲက ဝီဂါမွတ်စလင်တိနဲ့ ပတ်သက်လို့ အရေးဆိုဖို့ ပျက်ကွက်တယ်လို့ အမေရိကန်အစိုးရက ဝေဖန်လိုက်စွာ ဖြစ်ပါတယ်။ ယင်းအပြင် တရုတ်အစိုးရစွာ ရှင်ကျန်းမှာ လူ့အခွင့်အရေး အခြေအနေတိကို လွယ်လွယ်လဲလဲ လေ့လာခွင့်ပီးဖို့ မဟုတ်လို့လည်း အမေရိကန်အစိုးရက ပြောဆိုခါရေလို့ သိဟိရပါရေ။ ရုရှားတိုက်ခိုက်မှုကြောင့် ယူကရိန်း အရှေ့ပိုင်းဒေသတိ ပျက်စီးရေအကြောင်းကိုလည်း ပြောပြချင်ပါရေ။ ရုရှားတိုက်ခိုက်မှုကြောင့် ယူကရိန်းနိုင်ငံ အရှေ့ပိုင်းဟိ ဒွန်ネက်စ် နဲ့ လူဟန်ဒေသ နှစ်ခုစလုံး လုံးဝပျက်စီးလောက်ရေလို့ သမ္မတ ဇီလန်စကီက ပြောပါရေ။ ယူကရိန်း အရှေ့ပိုင်း ဒွန်ネက်စ် နဲ့ လူဟန်ဒေသက လူနေအိမ်တိကို ရုရှားစစ်တပ်က လောင်ချာ လေယာဉ်တိနဲ့ ပစ်ခတ်တိုက်ခိုက်ခါလို့ နေအိမ်တိ မီးလောင်ပျက်စီးလောက်ပနာ ဒေသတစ်ခုလုံး ငြိပ်ပေပေ ဖြစ်နေရေလို့ သူက ဆိုပါရေ။ ယူကရိန်းတောင်ပိုင်းက မာရီယူပိုမြို့မှာ အဇိုစတယ် သံမဏိစက်ရုံကို ခြေကုပ်ယူပြီးကေ ရုရှားတိုက်ခိုက်မှုကို ခံနေရရေ ယူကရိန်းတပ်သားတိထဲက ဒဏ်ရာရနေရေ တပ်သားတိကို ကယ်ထုတ်နိုင်ခါရေလို့လည်း သမ္မတ ဇီလန်စကီက ပြောပါရေ။ ရုရှားကာကွယ်ရေးဝန်ကြီးဌာနက တစ်ခါ လက်နက်ချရေ ယူကရိန်းစစ်သားတိကို အပြည့်အဝ လွတ်မြောက်ခွင့်ပီးရေလို့ မေ 20 ရက်နေ့မှာ ထုတ်ပြန်ကြေညာထားပါရေ။ ဆက်လက်ပြီးကေ အားကစားသတင်းတိကို ပြောပြပီးလောက်ဖို့ ဖြစ်ပါရေ။ လာဖို့ နွေရာသီမှာ အိုရီဂီအသင်းကနေ ထွက်ခွာဖို့လို့ ကလော့ ပြောလိုက်တဲ့သတင်းကို ပြောပြပီးပါမယ်။ လီဗာပူးအသင်း နည်းပြ ကလော့က အသင်းတိုက်စစ်မှူး အိုရီဂီစွာ လာဖို့ နွေရာသီမှာ အသင်းကနေ ထွက်ခွာဖို့လို့ ပြောကြားလိုက်ပါရေ။ ကျွန်တော် အကောင်းပြောနိုင်စွာက အိုရီဂီ အသင်းကနေ ထွက်ခွာဖို့ မှန်ပါရေ။ ကျွန်တော်တို့ သူ့နှုတ်ဆက်ပွဲအတွက် အကောင်းဆုံး လက်ဆောင်ပီးချင်ပါရေ။ သူစွာ အသင်းအတွက် အကောင်းဆုံး လုပ်ပီးခါပါရေ။ သူ ဇာကိုလာလာ အောင်မြင်ဖို့လို့ နည်းပြ ကလော့က ဆိုပါရေ။ လီဗာပူးစွာ တနင်္ဂနွေနေ့မှာ ပရီးမီးယားလိဂ် နောက်ဆုံးပွဲစဉ်အဖြစ် ဝေါ့ဖ်အသင်းနဲ့ ကစားပြီးကေ မေ 28 ရက်နေ့မှာ ချန်ပီယံလိဂ် ဗိုလ်လုပွဲအဖြစ် ရီးယဲလ်အသင်းနဲ့ ကစားရဖို့ ဟိနေပါရေ။ အိုရီဂီစွာ လီဗာပူးအတွက် 2019 ခုနှစ် ချန်ပီယံလိဂ်ဖလား ရယူခါစဉ်မှာ အဓိက နေရာက ပါဝင်ခါရေလို့ သိရပါရေ။ အိုရီဂီကို စပိန်းနဲ့ AC မီလန်အသင်းတို့ကလည်း ခေါ်ယူဖို့ စိတ်ဝင်စားနေကေတယ်လို့ သိဟိရပါရေ။ မန်စီးတီးနဲ့ပွဲမှာ 3 မှတ်အပြည့်ယူဖို့လို့ ဂျရာ့ ပြောလိုက်တဲ့သတင်းနဲ့ စချင်ပါရေ။ ဗီလာအသင်း နည်းပြ ဂျရာ့က အက်စတွန်ဗီလာ တစ်သင်းလုံးစွာ လာဖို့ တနင်္ဂနွေနေ့မှာ မန်စီးတီးနဲ့ ကစားရဖို့ပွဲမှာ 3 မှတ်အပြည့်ယူဖို့ အပြည့်အဝ အာရုံစိုက်ထားရေလို့ ပြောကြားလိုက်ပါရေ။ ကျွန်တော်အပါအဝင် ဗီလာအသင်းသားတိကို ရိုးသားမှု၊ အာရုံစူးစိုက်မှုတို့ကို မေ့နေဖို့ မလိုပါ။ ကျွန်တော်တို့ တစ်သင်းလုံးက မန်စီးတီးနဲ့ပွဲမှာ 3 မှတ်အပြည့်ရအောင် အာရုံစိုက်လုပ်ဖို့ ဖြစ်ပါရေ။ မန်စီးတီးကို ကျွန်တော်တို့ အတတ်နိုင်ဆုံး အခါတီးအောင် ကြိုးစားလုပ်ဖို့လို့ နည်းပြ ဂျရာ့က ဆိုပါရေ။ ဗီလာစွာ တနင်္ဂနွေနေ့မှာ မန်စီးတီးနဲ့ ကစားရဖို့ ဖြစ်ပနာ အနိုင်ရခါလို့ ဟိကေ တန်းစီဇယား ရပ်တည်မှုအဆင့်က စကဲရှေ မြင့်တက်လာကေလေ လီဗာပူးအသင်းမှာ ပရီးမီးယားလိဂ် ချန်ပီယံဖြစ်ဖို့အထိ သက်ရောက်မှု ကြီးလောက်ဖို့ ဖြစ်တယ်လို့ သိရပါရေ။ နောက်ဆုံးအနေနဲ့ မခီတာယန် ရိုးမားကနေ ထွက်ခွာဖို့ ဟိနေရေအကြောင်းကို တင်ဆက်ပီးပါမယ်။ ရိုးမားအသင်း ကွင်းလယ်ကစားသမား မခီတာယန်စွာ လာဖို့ နွေရာသီမှာ အသင်းကနေ ထွက်ခွာဖို့ စီစဉ်နေရေလို့ သိရပါရေ။ မခီတာယန်စွာ အသင်း၏ အဓိကကစားသမားတစ်ယောက် ဖြစ်ကေလေ လာဖို့ ဂျွန် 30 ရက်နေ့မှာ အသင်းနဲ့ စာချုပ်သက်တမ်း ကုန်ဆုံးဖို့ ဟိရေအတွက် အသင်းကနေ ထွက်ပနာ သူ ကျန်နေဖူးခါရေ အင်္ဂလန်ကို ပြန်လာချင်နေစွာလည်း ဖြစ်ပါရေ။ အင်္ဂလန်ကို ပြန်လာဖို့ ဆန္ဒဟိနေရေ မခီတာယန်ကို စပိန်းအသင်းနဲ့ အက်စတွန်ဗီလာအသင်းတို့က ခေါ်ယူဖို့ စိတ်ဝင်စားနေကေပြီးကေ စီးရီးအေ ကလပ် အင်တာမီလန်အသင်းကလည်း ခေါ်ယူချင်နေရေလို့ သိရပါရေ။ အသက် 33 နှစ်အရွယ်ဟိ မခီတာယန်စွာ အခုရာသီမှာ အသင်းအတွက် ပြိုင်ပွဲစဉ် 43 ပွဲ ပါဝင်ကစားထားပနာ ငါးဂိုးသွင်းပြီးကေ ကိုးဂိုး ဖန်တီးနိုင်ခါရေလို့ သိဟိရပါရေ။ အကျွန်က ရိုးလှသန္တာပါ။ အာရကန် ပရိသတ်မီဒီယာ၏ ဒီနေ့ညစာပါ သတင်းတိကို ကိုထန်းစံအောင်နဲ့ မရိုးလှသန္တာတို့က တင်ဆက်ပီးလောက်စွာ ဖြစ်ပါရေ။ ကျွန်တော်တို့ အာရကန် ပရိသတ်မီဒီယာက ထုတ်လွှင့်တင်ဆက်ပီးနေရေ အစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာပါ 8 နာရီတို့မှာ အာရကန် ပရိသတ်မီဒီယာ Facebook Page, YouTube, Telegram Channel, Website နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် အာရကန် ပရိသတ်မီဒီယာ Application ကို Google Play Store မှာ download လုပ်ပနာ အစွမ်းသနားထောင်လို့ပါရပြ ဖြစ်ကြောင်း အသိပေးအပ်ပါရေ။ နားထောင်အားပေးခဲ့တဲ့ အာရခ ပြည်သူပြည်သား မိန်းဖညီကို မောင်နှမအပေါင်းတို့ ကျန်းမာရွှင်လန်း စိတ်ဘုံတိ အေးချမ်းပနာ ဖေးရန်အသီးသီးက ကောင်းချင်ပြီး တစ်မျိုးသားလုံး မျှော်လင့်တောင့်တနေရေ လွတ်လပ်ငြိမ်းချမ်း စည်ပင်ဝဖြိုး သာယာပျော်ရွှင်ဖို့ကောင်းရေ အနာဂတ် အာရခ တိုင်းပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း။ ကျွန်တော်တို့ အာရုံခံ Present Media ညီအစ်ကိုမောင်နှမတို့က ဆုတောင်းမေတ္တာပို့သလိုက်ပါတယ်။ နားထောင်အားပေးခဲ့တဲ့အတွက် ကျေးဇူးအများကြီးတင်ပါတယ်။ ကျွန်တော်က ဓညဦးပါ။